ܕܘܫܐ ܕܛܘܪܐ ܒܥܐ ܠܚܡܐ ܕܬܢܘܪܐ. ܐܝܐ ܬܠܝܢܬܐ ܕܡܢܕܝ الخاصة، ܝܢ ܟܢܬܐ. ܐܒܗܬܢ ܙܝܪܐ ܕܐܟܝ ܡܬܓܒܪܝ ܠܗ ܓܢܗ ܒܟܠ ܚܕ ܐܘܪܚܐ. ܐܘ ܕܚܕ ܡܩܠܒܬܐ ܨܠܐ. ܕܪܚ ܚܕܟܡܐ ܡܠܚܐ. ܒܝܫܐ ܡܛܒܐ. ܐܢ ܒܝܫܐ ܚܕܟܡܐ ܝܠܗ ܡܛܒܐ ܒܘܫ ܪܒܐ ܝܠܗ. ܕܐܟܝ ܬܘܒܐ ܙܠܡܘܠܝ. ܟܝܐ ܗܘܠܗ ܘܝܬܐ ܗܘܠܗ ܗܙܪ. ܐܘܦܐ. ܠܝܐ. ܒܝܬܘܬܐ، عائلة، ܚܠܘܟܐ، ܓܘܓܐ. Of course, but it reminds me of ܐܪܥܐ ܕܐܫܘܪ, known today as Iraq.